ປັນຂອງເຈົ້າຂອງເບິດ. ນັ້ນແຫຼະ ເຮົາກໍຍຶດຈິດ ມັນບໍ່ເຫັນວັດ ວັດເບິ່ງຈິດເບິ່ງໃຈເຮົານີ້ມັນເປັນຈັ່ງໃດ. ກ່ອນຊິເຂົ້າວັດເຂົ້າວາ ສິ່ງດີໆ ຈັ່ງເອົາເຂົ້າມາ, ສິ່ງໃດບໍ່ດີ ເຮົາກໍເອົາໄວ້ທາງນອກສາກ່ອນ ເພິ່ນວ່າ. ອັນນັ້ນ ເຂົ້າວັດໃຫ້ມັນເຫັນ ບໍ່ແມ່ນວ່າເຂົ້າທຸກເບິດປີເບິດຊາດ ວ່າຊິບໍ່ເຫັນ ຖຽງເພິ່ນ. ເຮົາຕ້ອງພິຈາລະນາເບິ່ງດີໆ ເອົາຄວາມຈິງໃຫ້ມັນເຫັນ. ເຮົາຈະໄປເອົາອັດຕາຍຶດຈິດຢູ່ຈັ່ງຊັ້ນ. ອັດຕາມັນຍຶດຈິດເປັນຕົວຂອງຕົນ ເປັນຂອງເຈົ້າຂອງ ຂອງເຮົາ ຂອງກູ ວ່າປານນີ້ ມັນຫວງ ເພິ່ນວ່າ. ຟັງທຳໃຫ້ມັນເປັນ ຍາມເພິ່ນເທດເປັນຫຍັງ ເຮົາກໍນັ່ງຟັງສາກ່ອນ ເທດຜິດເທດຖືກກໍຈັ່ງໄປຖາມເພິ່ນ ສົງໄສຂໍ້ໃດກໍຈັ່ງຖາມເພິ່ນ ເພິ່ນຊິບອກດອກ. ຖ້າເພິ່ນບໍ່ໄດ້ ເພິ່ນກໍຊິຕິດໜີ້ໄວ້ກ່ອນ ໄປຫາພໍ່ແມ່ຄູບາອາຈານ ຈັ່ງຊິມາຕອບ ມັນຊິວ່າຈັ່ງຊີ້ນະ. ເພິ່ນກໍຮຽນມາເທົ່ານັ້ນ ເພິ່ນກໍຊິຕອບເທົ່ານັ້ນ. ຄັນເພິ່ນຮູ້ຕາມເພິ່ນປະຕິບັດມາ ແລ້ວເພິ່ນວ່າຟັງທຳໃຫ້ມັນເປັນ ບໍ່ແມ່ນເພິ່ນເທດຢູ່ ພາກັນໂສກັນເລື່ອງນັ້ນເລື່ອງນີ້ ບໍ່ຮູ້ຈັກຫຍັງ. ຖ້າເຂົາຖາມວ່າ ກູກໍໄດ້ໄປຄືກັນ ເພິ່ນເທດເລື່ອງໃດລະ ບໍ່ຈັ່ງວ່າເດີ ກູກໍລືມ ເພິ່ນວ່າ ຖຽງເຂົາ. ນັ້ນລະ ມັນບໍ່ດີແນວນີ້ ເພິ່ນວ່າ ຟັງທຳໃຫ້ມັນເປັນ ຫາຕົນຈັ່ງຊິໃຫ້ພໍ້ ຫາຕົນໃຫ້ມັນພໍ້ ຄືວ່າເຮົາເຮັດຫຍັງເປັນແລ້ວ ເຮົາກໍຈະຊິຫຼົງຕົວເອງ ຫຼົງຕົວເອງກໍວ່າເຈົ້າຂອງເກັ່ງ ບໍ່ມີຜູ້ໃດເກັ່ງກວ່າໃນໂລກນີ້ ເຈົ້າຂອງເກັ່ງຜູ້ດຽວ ເປັນເບິດ ຜູ້ໃດບໍ່ສູ້ເຈົ້າຂອງ ຄິດເອງເອີເອງ ນັ້ນລະ ມັນຫຼົງເຈົ້າຂອງ ຫາຕົນບໍ່ພໍ້ ມັນຊິກາຍເປັນເຢ້ອຢິງຈອງຫອງ ເພິ່ນວ່າ ມັນຫຼົງເຈົ້າຂອງ. ເພິ່ນຈຶ່ງວ່າໃຫ້ເຂົ້າໃຈເລື່ອງຟັງທຳ ເຮົາຈະໄປໂສກັນ. ເພິ່ນວ່າ ແຊວແຊວສຽງບໍ່ມີຕົວຮ້ອງ ແຊວແຊວຮ້ອງຕົວດຽວເບິດໝູ່ ເພິ່ນວ່າ. ເປັນຈັ່ງໃດ? ຄຳກຸສະໂລບາຍຂອງຜູ້ເຖົ້າໂບລານ ເພິ່ນວ່າ ຄະຕິທຳ ຄະຕິທຳຂອງເພິ່ນ ແຊວແຊວສຽງນັ້ນ ບໍ່ມີຕົວຮ້ອງ ຄົນ 100 ຄົນ 100 ພໍ່ພັນແມ່ເວົ້າພ້ອມກັນ ເຈົ້າວ່າຊິຟັງຜູ້ໃດບາດ? ບໍ່ມີໂຕດີຈັກໂຕ ພໍໆກັນ 20 ກັບ 20 ວ່າໃຫ້ແຕ່ກັນຢູ່ພໍປານນັ້ນ. ແລ້ວມັນແຊວແຊວສຽງ ຄັນເຮົາຟັງທຳເປັນ ເຮົາເອົາແຊວແຊວຮ້ອງ ແຊວແຊວຮ້ອງໂຕດຽວເບິດໝູ່ ຄືວ່າເພິ່ນເທດຈົບແລ້ວ ເຮົາກໍອະນຸໂມທະນາສາທຸພ້ອມກັນຫຼາຍໆຄົນ ຄົນເປັນໝື່ນເປັນແສນນີ້ແຫຼະ ແຊວແຊວຮ້ອງ. ບັດເຮົາຟັງທຳເປັນແລ້ວ ເຮົາເອົາແຊວແຊວຮ້ອງຊະ ຢ່າໄປເອົາແຊວແຊວສຽງ ເພິ່ນວ່າ. ມື້ນີ້ກໍມື້ເປັນພຸດທາພິເສກ ມື້ພິເສດກໍວ່າແມ່ນ ມາປີໃດກໍມີແຕ່ຝົນຕົກຄ່ຳ ເພິ່ນວ່າ. ມັນຊຸ່ມ ມັນຊຸ່ມ ມັນເຢັນດີ ບຸນເຮົາມັນຫຼາຍ ມັນເລີຍເຢັນ ມັນບໍ່ຮ້ອນ ມັນບໍ່ຮ້ອນ ໃຈຄົນກໍຊິເຢັນສະບາຍ ເຮົານັ່ງສະບາຍ ນັ່ງຕາມສະບາຍ ເພິ່ນວ່າ. ນັ່ງຫັນໃຈເຂົ້າເລິກໆ ຢ່ານຶກເຖິງ ນຶກເຖິງຄຸນພໍ່ຄຸນແມ່ ຄຸນຄູບາອາຈານ ຄຸນພະພຸດ ພະທຳ ພະສົງ ອັນນັ້ນເປັນທີ່ເພິ່ງ ເປັນສະລະນະຊະກ່ອນ. ດຽວນີ້ເຮົານັ່ງຢູ່ດຽວນີ້ ເຮົາຈະຟ້າວໄປຄິດຮອດບ້ານ ຈະຟ້າວໄປຄິດຮອດໝອນຮອດເສື່ອ ຈະຟ້າວໄປຄິດຮອດງົວຮອດຄວາຍ. ແມ່ນມາເຂົ້າໃຫ້ກູແລ້ວບໍ່ນໍ ຢາກເມຍມາເຂົ້າ ຂໍເພິ່ນເມຍມາເຂົ້າ ສະວ່າຮັບສິນແລ້ວ ມັນບໍ່ໄດ້ເດ້ ມັນຊິຂາດນະ ໄປຮອດຊິໄປດ່າລູກດ່າຫຼານກໍເບິດລະ. ຄວາມຄິດ ແຕ່ເຮົາຄິດໄປມັນກໍເບິດແລ້ວ ມັນບໍ່ບໍລິສຸດ. ເພິ່ນວ່າໃຫ້ຮັບສິນຫ້າ ສິນຫ້າເຮົາໃຊ້ຢູ່ປະຈຳ ສິນແປດນີ້ດົນໆເຮົາຈະມາເທື່ອໜຶ່ງ ມີສິນອຸໂບສົດ ສິນແປດທຳມະດາ ເຮົາຕ້ອງຮັກສາໃຫ້ມັນໄດ້ ໃຫ້ເຂົ້າໃຈເລື່ອງສິນເລື່ອງທຳ. ບາງຄົນກໍວ່າຮັບສິນແປດມັນແຕ່ງໂຕ ວ່າ ນັດຈະຄີກັບມາລາ ເພິ່ນບໍ່ໃຫ້ແຕ່ງໂຕເດ້ ບໍ່ໃຫ້ແຕ່ງໂຕ ບໍ່ໃຫ້ທາແປ້ງແຕ່ງໂຕ ປ່ອຍຕາມທຳມະຊາດນັ້ນລະ. ຄົນບໍ່ເຂົ້າໃຈ ແຕ່ງໂຕມາອວດກັນ ຢ່າໄປຫາເຮັດຈັ່ງຊັ້ນ ມັນບໍ່ໄດ້ບຸນ. ການຟັງທຳ ມື້ນີ້ເປັນມື້ອຸປະທາພິເສກ ເພິ່ນກໍມີບຸນປະທາຍເຂົ້າເປືອກພ້ອມ. ຕັ້ງແຕ່ກ່ອນ ຕັ້ງແຕ່ໂບລານນັ້ນ ເພິ່ນວ່າບຸນຄູນລ້ານ ກ່ອນຊິເພິ່ນ ພໍເຖິງພະພຸດ ພະທຳ ພະສົງ ເປັນສະລະນະຊະກ່ອນ. ຕັ້ງອົກຕັ້ງໃຈ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ເຮົາເຖິງພະພຸດ ພະທຳ ພະສົງເປັນທີ່ເພິ່ງ ແລ້ວເຮົາຕັ້ງໃຈ ເພິ່ນເປັນສະລະນະຂອງເຮົາເດ້ ບໍ່ແມ່ນວ່າເອົາຕົ້ນໄມ້ຕົ້ນໄຫຼເປັນສະລະນະ. ຕົ້ນໄມ້ຕົ້ນໃດເປັນສະລະນະເນາະ ໄປຂໍເລກຂໍຫວຍດອກນັ້ນ. ການເຮົາຟັງທຳ ເຮົາຢ່າໄປຄິດໄປຈັ່ງຊັ້ນ ເອົາໃຫ້ມັນເປັນທຳ ເປັນທຳລ້ວນໆ. ແຕ່ຄັ້ງພຸດທະການນັ້ນ ການບຸນປະທາຍເຂົ້າເປືອກ ບຸນຄູນລານ ບຸນກຸ້ມເຂົ້າໃຫຍ່ ເພິ່ນວ່າ ເດືອນຍີ່ ເພິ່ນພາກັນເຮັດ. ພາກອີສານເຮົາຊິເຮັດເດືອນຍີ່ ດຽວພາກໃຕ້ບາງອາດຈະເປັນເດືອນອີກເດືອນໜຶ່ງ ມັນບໍ່ພ້ອມກັນ ເພິ່ນວ່າ ມັນມີພາກເໜືອກໍອີກຕົວໜຶ່ງ ເຮັດແບບລົງ ແບບເອົາໄປມາ ມັນກໍແບບດຽວກັນ ລົງຄືກັນ ຄູນລານຄືກັນ ບຸນກຸ້ມເຂົ້າໃຫຍ່ຄືກັນ. ບ້ານເຮົານີ້ວ່າ ຄັນບຸນຄູນລານ ຈະເຮັດຢູ່ນຳໄຮ່ນຳນາ ລານໃຜລານມັນ. ຄຳວ່າລານ ລານກໍຄືລານກວ້າງ ລານ ເພິ່ນວ່າກຸ້ມ ບຸນກຸ້ມເຂົ້າ ບຸນຄູນລານ ກໍໃຫ້ມັນທະວີຄູນຂຶ້ນໄປ ໃຫ້ໄດ້ຫຼາຍ ໃຫ້ເຂົ້າເຮົາໄດ້ຫຼາຍ ເຮັດຂຶ້ນມາ. ແຕ່ຄັ້ງພຸດທະການມີພີ່ກັບນ້ອງ ພີ່ກັບນ້ອງມີໄຮ່ມີນາ ພໍ່ແມ່ຕາຍໜີຈາກເບິດແລ້ວ ເຫຼືອແຕ່ພີ່ແຕ່ນ້ອງສອງຄົນ. ນ້ອງເພິ່ນຢາກເຮັດບຸນ ຢາກເຮັດບຸນ ອ້າຍບໍ່ທັນໄດ້ພ້ອມຫັ້ນນາ ຄວາມໝາຍ. ຜູ້ນ້ອງກໍເລີຍຂໍແບ່ງໄຮ່ແບ່ງນາອອກມາເປັນໂຕ ເປັນຂອງເຈົ້າຂອງ. ນ້ອງກໍເລີຍເຮັດບຸນຄູນລານໃຫ້ ທຳບຸນຫາ ຕັ້ງແຕ່ຄັ້ງພຸດທະການ ພະພຸດທະເຈົ້າ ພະກັດສະປະ ເປັນແຕ່ພີ່ນ້ອງເພິ່ນເຮັດພະກັດສະປະ ເຮັດເກົ້າເທື່ອ ຜູ້ນ້ອງເຮັດບຸນເກົ້າເທື່ອ. ຕອນເຂົ້າເປັນນ້ຳນົມກໍເອົາໄປຖວາຍເພິ່ນອີກເທື່ອໜຶ່ງ ເພິ່ນມາເປັນເຂົ້າໝໍ້ຖວາຍອີກເທື່ອໜຶ່ງ ເພິ່ນຈະໄດ້ເກັບກ່ຽວກັນໄວ້ ເຮັດຈົນເຖິງເກົ້າເທື່ອ. ເພິ່ນປາດຖະໜາ ປາດຖະໜາໃຫ້ເຖິງພະອະລິຍະສົງ ວ່າໃນຜູ້ເປັນນ້ອງ ເຮັດຈົນຄົບເກົ້າເທື່ອ ບັດຖ້າມາເພິ່ນກໍເບິດ. ມາຮອດຄັ້ງໃນປັດຈຸບັນເຮົານີ້ ຄືພະໂຄຕະໂມ ພຸດທະເຈົ້າອົງທີສີ່ ເພິ່ນກໍໄດ້ມາເປັນອັນຍາໂກນທັນຍະ ເພິ່ນຕາເຫັນທຳ ເພິ່ນ ເພາະວ່າເພິ່ນທຳບຸນເກົ້າເທື່ອ ເພິ່ນມີບຸນຫຼາຍ ເພິ່ນປາດຖະໜາໃຫ້ເປັນພະອະລິຍະສົງ ເພິ່ນກໍໄດ້ມາເປັນອັນຍາໂກນທັນຍະ ທີ່ເພິ່ນມາເກີດເປັນພາມຢູ່ປະເທດອິນເດຍ. ເພິ່ນກໍໄດ້ບັນລຸທຳອົງແລກ ຜູ້ແລກຂອງໃນພະພຸດທະສາສະໜາເຮົາ. ຜູ້ເປັນອ້າຍກໍມາເກີດໃນຍຸກພະໂຄຕະໂມຄືກັນ ແຕ່ວ່າໄດ້ຟັງທຳສຸດທ້າຍ ຕອນເພິ່ນຊິປະລິນິບພານຄັ້ງສຸດທ້າຍ ສຸພັດທະປະລິພາຊົກ ເພິ່ນໄດ້ເປັນຄົນສຸດທ້າຍ ໄດ້ຟັງເທື່ອດຽວກໍໄດ້ເປັນແຄ່ໂສດາຊື່ໆ ບໍ່ທັນໄດ້ເປັນພະອະລິຍະ. ໄດ້ຮອດເທົ່ານັ້ນ ເພາະວ່າເພິ່ນບໍ່ໄດ້ເຮັດບຸນຫຼາຍ ເພິ່ນໄດ້ເຮັດເທື່ອດຽວ. ເພິ່ນຈັ່ງວ່າເຮັດບຸນຄູນລານ ເຮັດບຸນກຸ້ມເຂົ້າໃຫຍ່ ມັນໄດ້ບຸນຫຼາຍ ໄດ້ບຸນເຕັມໆ ເພິ່ນວ່າ. ຄັນວ່າຈິດໃຈເຮົາບໍລິສຸດ ນີ້ຄືບຸນຄູນລານຄູນເຂົ້າ ຢູ່ທົ່ງໄຮ່ທົ່ງນາເປັນຄູນລານ ຄັນເຮົາເອົາມາລວມກັນຢູ່ສາລານີ້ ກໍເອີ້ນວ່າກຸ້ມເຂົ້າໃຫຍ່ ບຸນກຸ້ມເຂົ້າໃຫຍ່ ເພິ່ນວ່າ. ມັນມີທີ່ມາທີ່ໄປ ໃຫ້ເຮົາລະລຶກເຖິງບຸນຄຸນ ຢ່າໃຫ້ປະໝາດຄຸນເຂົ້າຄຸນນ້ຳຂອງເຈົ້າແມ່ໂພສົບຫັ້ນ. ເຮົາຕ້ອງທຳຄຸນລານ ທຳບູຊາເພິ່ນ ບູຊາເຈົ້າແມ່ໂພສົບ ໃຫ້ມັນເປັນຄຸນ ເຮົາຢ່າຖິ້ມຄຸນເຂົ້າຄຸນນ້ຳ ເພິ່ນວ່າ. ແຕ່ຄັ້ງອັນເຈົ້າແມ່ໂພສົບໄດ້ເປັນເມຍພະສັກກະເທວະລາດ ຈະເປັນເມຍແຜ່ນດິນ ພະອິນ ເປັນເມຍພະອິນ. ບັດນີ້ເພິ່ນເບິດອາຍຸເພິ່ນແລ້ວ ເພິ່ນຈະມາເກີດເປັນມະນຸດ. ເພິ່ນກໍເລີຍບໍ່ຢາກເກີດເປັນມະນຸດ ເພິ່ນຢາກເກີດເປັນອາຫານ ພັດຕາຫານຂອງມະນຸດ ເພາະວ່າມະນຸດມັນລຳບາກ ກໍເລີຍອະທິຖານໃຫ້ເປັນອາຫານຊະ ຂໍພະອິນ. ພະອິນກໍໄດ້ໃຫ້ພອນເພິ່ນໃຫ້ລົງມາເກີດເປັນອາຫານຂອງອັນມະນຸດເຮົາ. ພໍດີເພິ່ນກໍໄດ້ດອກໄມ້ອັນນັ້ນມາ ດອກໄມ້ຫຍັງກ່ອນ ຊື່ເພິ່ນ ດອກໄມ້ອີ່ຫຍັງກ່ອນ ລືມຊື່ແລ້ວ ລືມຊື່ດອກໄມ້ແລ້ວ. ມັນລືມ ລືມຊື່ດອກໄມ້. ພະອິນໃຫ້ມາ ເອົາດອກໄມ້ລົງມາ ມາຮອດໄອ້ປ່າຫິມະພານ ມາເຫັນເປັນລືສີຕາໄຟແມ່ນບໍ່? ເປັນລືສີຕາໄຟ ເຖິງເວລາດອກໄມ້ນັ້ນບານສະພັ່ງແລ້ວ ເພິ່ນຈັ່ງຊິມືນຕາເທື່ອດຽວນະ. ພໍດີນາງເຈົ້າແມ່ໂພສົບລົງມາ ກໍວ່າຊິໄປກາບພະລືສີ ພະລືສີເລີຍມືນຕາຂຶ້ນ ຖືກກິ່ນດອກໄມ້ນັ້ນ ແລ້ວກໍເລີຍມືນຕາຂຶ້ນ. ນາງເຈົ້າແມ່ໂພສົບກໍເລີຍໄໝ້ມອດເບິດເລີຍ. ລືສີກໍເລີຍສົງໄສ ດອກໄມ້ຍາມນີ້ບໍ່ແມ່ນຍາມດອກໄມ້ບານນາ ດອກໄມ້ ມັນຄືສົງໄສແລ້ວ ເປັນຫຍັງຄືຖືກກິ່ນແທ້ໆ ເພິ່ນເລີຍເອົານ້ຳມາປົມໝ່ອງຂີ້ເຖົ່າເພິ່ນນັ້ນ ປົມກໍເລີຍຢາກຮູ້ວ່າທີ່ມາທີ່ໄປ ຜູ້ໃດມາ ກໍພໍດີປົມແລ້ວ ນາງນັ້ນກໍເລີຍຟື້ນຂຶ້ນມາ ນາງພໍຈົບ ຕົວແມ່ພໍຈົບແລ້ວຟື້ນຂຶ້ນມາ ໄດ້ບອກຄວາມປະສົງວ່າຢາກມາເປັນອາຫານຂອງມະນຸດ ລືສີກໍເລີຍເອົາໄມ້ເທົາຕີນາງນັ້ນໃຫ້ເປັນອາຫານ ເປັນເຂົ້າ ເປັນເຂົ້າ ເປັນເມັດເຂົ້າໃຫຍ່ຊັ້ນເດ້ ເມັດເຂົ້າໃຫຍ່ ຕັ້ງແຕ່ກີ້ເມັດເຂົ້າໃຫຍ່ສ່ຳໝາກພ້າວ ຕໍ່ມາຈາກກັດສະປະມາແລ້ວ ມາທໍ່ກຳປັ້ນ ລົງມາກໍມາໜ້ອຍລົງມາ ໜ້ອຍລົງມາ ມີແຕ່ແມ່ໂພສົກນີ້ໄດ້ເປັນເມັດເຂົ້າຕາມຄວາມປະສົງແລ້ວ ກໍໄປໃຫ້ພວກມະນຸດ ບໍ່ໃຫ້ເຮັດໄຮ່ໃສ່ນາ ແຕ່ກີ້ບໍ່ເຮັດໄຮ່ໃສ່ນາ ມີສາງເຂົ້າ ມີເລົ້າ ເຮັດເລົ້າເຮັດຫຍັງໄວ້ ແຕ່ແມ່ໂພສົກກໍມີປີກເດ້ ເມັດເຂົ້າແຕ່ກີ້ມີປີກ ບິນໄປໃຫ້ເລົ້ານັ້ນເລົ້ານີ້ ເລົ້ານັ້ນເລົ້ານີ້ ຕໍ່ມາກໍພໍດີ ມະນຸດນີ້ຄັນຢາກກິນເຂົ້າກໍເອົາເຂົ້າມາປອກ ປອກແລ້ວໄດ້ກິນໄດ້ໂລດ ຕັ້ງແຕ່ກີ້ ເຈົ້າແມ່ໂພສົກກໍເຮັດປະຈຳ ເຮັດໜ້າທີ່ເຈົ້າຂອງປະຈຳ ຕໍ່ມາກໍມີແມ່ໝ້າຍ ຜົວຕາຍໜີຈາກ ກໍບໍ່ໄດ້ເຮັດເລົ້າ ເລົ້ານັ້ນ ເຂົາກໍຈະເຮັດຂຶ້ນມາ ບໍ່ທັນໄດ້ແລ້ວ ເຈົ້າແມ່ໂພສົກກໍຊິໄປເລື້ອຍໆ ເອົາເຂົ້າເລົ້ານີ້ ເອົາໄປໄວ້ເລົ້າໃຫ້ມັນເຕັມ ກໍບິນກວນຢູ່ຫັ້ນລະ ອັນພໍດີແມ່ໝ້າຍເພິ່ນນັ້ນ ເຮັດເລົ້າບໍ່ທັນໄດ້ແລ້ວ ເຮັດສາງບໍ່ທັນໄດ້ແລ້ວ ກໍເລີຍລຳຄານຫງຸດຫງິດ ລາວເປັນຄົນຈິດໃຈບໍ່ຄ່ອຍດີປານໃດ ຈິດໃຈຮ້າຍ ບໍ່ມີສິນທຳ ບໍ່ມີເຫດມີຜົນນະ ແມ່ໝ້າຍເພິ່ນນັ້ນ ກໍເລີຍເອົາໄມ້ຄານຕີ ຕີເຈົ້າແມ່ໂພສົກ ຕີເມັດເຂົ້ານະ ຕີຈົນແຕກກະຈາຍໄປເບິດ ເດັນໄປລົງໄຮ່ ລົງນ້ຳ ເຂົ້າໃນປ່າພຸ້ນແຫຼ້ວ ມັນເຂົ້າໃນປ່າກໍເປັນເຜືອກ ເປັນມັນ ເປັນກອຍ ມັນລົງນ້ຳເປັນຫູ ເປັນປູ ເປັນປາ ເປັນຫອຍ ມັນເຈົ້າແມ່ໂພສົກຄຽດຫຼາຍ ເຫຼືອໃຈວ່າເອົາເຂົ້າໄປໃຫ້ກັບມະນຸດນີ້ໃຈຮ້າຍ ເວົ້າກໍບໍ່ມ່ວນ ຈິດໃຈບໍ່ດີ ເລີຍຄຽດ ເລີຍໜີ ເຈົ້າແມ່ໂພສົກເລີຍໜີ ໜີໄປຢູ່ປ່າ ຢູ່ພານ ປາກລືສີຕາໄຟຢູ່ພຸ້ນ ຕໍ່ມາຄົນກໍອົດເຂົ້າອົດນ້ຳ ບໍ່ໄດ້ກິນເຂົ້າ ແມ່ໂພສົກບໍ່ມາຫາ ເຫຼືອແຕ່ຕາກັບຍາຍຢູ່ ຕາກັບຍາຍຢູ່ສອງຄົນ ກໍຊິຕາຍຄືກັນ ຕາກັບຍາຍນີ້ກໍເລີຍຟ້າວໄປຫາລືສີຕາໄຟ ກໍເລີຍໄປຟ້າວໄປຫາ ກໍໄປກາບຮຽນວ່າ ອ້ອນວອນເຈົ້າແມ່ໂພສົກກັບຄືນມາຄືເກົ່າ ລືສີຕາໄຟກໍວ່າ ຂ້ອຍຈັກຊິຊ່ອຍເຈົ້າໄດ້ຫຼືບໍ່ໄດ້ ເພາະວ່າເພິ່ນໄດ້ຄຽດແລ້ວເພິ່ນຊິມາໃຫ້ບໍ່ ດຽວຂ້ອຍຊິໄປຖາມເພິ່ນເບິ່ງເດີ ຄວາມປະສົງພວກເຈົ້າຊິເປັນຈັ່ງໃດ ພໍດີລືສີກໍໄປຫາເຈົ້າແມ່ໂພສົກວ່າ ສອງຕາຍາຍກໍໃກ້ຊິຕາຍແລ້ວ ນອກນັ້ນຕາຍເບິດແລ້ວ ພໍດີບອກຄວາມປະສົງ ເຈົ້າແມ່ໂພສົກວ່າໄດ້ຄືກັນ ຄັນໃຫ້ມະນຸດ ຊິໄປໃຫ້ມະນຸດກິນອີກ ກໍຕ້ອງເຮັດຕາມຄວາມປະສົງຂອງລາວ ເຈົ້າແມ່ໂພສົກວ່າຕ້ອງບູຊາລາວ ກ່ອນຊິເອົາເຂົ້າຂຶ້ນລ້ອມເຂົ້ານີ້ກໍຕ້ອງບູຊາເຈົ້າແມ່ໂພສົກຊະກ່ອນ ມີໝາກສີ່ຄຳ ມີກອກຢາສີ່ມ້ວນນັ້ນລະ ມີໄອ້ຕາແຫຼວ ມີໄມ້ຫຼາວ ມີຄ້ອນປາດເຂົ້າ ມີຫຍັງໄລ່ໆໆໄປ ກໍເອົາຂຶ້ນລ້ອມເຂົ້າ ຕ້ອງເຮັດທຳສູ່ຂວັນເຂົ້າ ສູ່ຂວັນເຂົ້າ ໃຫ້ລະລຶກເຖິງເຈົ້າແມ່ໂພສົກ ຈັ່ງຊິໄປໃຫ້ ເພິ່ນວ່າ ກໍເລີຍເອີ້ນສອງຕາຍາຍມາຄຸຍກັບເຈົ້າແມ່ໂພສົກ ເລີຍຕົກລົງກັນ ເຈົ້າແມ່ໂພສົກກໍເລີຍກັ້ນໃຈຕາຍ ກັ້ນໃຈຕາຍມາເປັນເມັດເຂົ້າ ໃຫ້ພວກສອງຕາຍາຍນີ້ມາປະຕິບັດນຳ ຢ່າໃຫ້ລືມຄຸນເຂົ້າ ເພິ່ນວ່າ ຄັນຊັ້ນກໍບໍ່ໄດ້ ບໍ່ມີເຂົ້າໃຫ້ກິນ ນາໃດບໍ່ເຮັດກໍເຂົ້ານ້ຳຈ້ຳປາມັນກໍບໍ່ອຸດົມສົມບູນ ເພິ່ນວ່າ ຄັນບໍ່ເຮັດຕາມເພິ່ນ ເຈົ້າແມ່ໂພສົກເພິ່ນວ່າ ບໍ່ໃຫ້ເຮົາປະໝາດຄຸນເຂົ້າຄຸນນ້ຳ ຄັນກິນ ກິນກໍໃຫ້ລະລຶກເຖິງຄຸນເພິ່ນ ຄືເຂົ້າຄົວ ລົງຄົວກໍຢ່າໃຫ້ໝໍ້ເຂົ້າມັນຂາດ ເຂົ້າກໍໃຫ້ມີຕິດໝໍ້ໄວ້ ໃຫ້ສະອາດໄວ້ ເພິ່ນຊິຊ່ອຍ ບໍ່ອຶດກິນ ບໍ່ອຶດຢູ່ອຶດກິນ ລາງຄົນກໍຂອດເບິດ ຂອດເບິດແລ້ວມັນກໍລະຫາຍໄປ ມັນຈະບໍ່ມີເຂົ້າຢູ່ເລົ້າ ເຂົ້າຢູ່ເລົ້າ ເຂົ້າຢູ່ໝໍ້ບໍ່ມີ ກໍຄືເງິນທອງເຮົາກໍຫາຍໄປ ຄັນເຮົາເອົາໄວ້ ຕິດໝໍຈັກໜ່ອຍ ມັນກໍຍັງຢູ່ຄືເກົ່າ ເພິ່ນກໍຍັງຮັກສາເຮົາຢູ່ ເພາະວ່າເຮົາລະລຶກເຖິງຄຸນເພິ່ນ ອັນນ່າ ເຮົາບໍ່ໄດ້ກິນເບິດກິນຂ້ຽນ ເພິ່ນວ່າໂຮງຄົວໃຫ້ມັນສະອາດ ໝໍ້ເຂົ້າກໍຢ່າໃຫ້ເຂົ້າມັນເບິດຄັກຫຼາຍ ຄັນເຂົ້າຢູ່ໃນອັນສອກ ຢູ່ໃນອັນຖັງ ມັນເຫຼືອໜ້ອຍ ເຮົາກໍມາເຕີມໄວ້ໃຫ້ມັນເຕັມ ເພິ່ນວ່າ ເງິນທອງເຮົາກໍຈະໄດ້ເຕັມ ເຂົ້າເຕັມເລົ້າ ເງິນທອງກໍບໍ່ອຶດ ບໍ່ອຶດຢູ່ ບໍ່ອຶດກິນ ເພິ່ນວ່າ ນັ້ນລະ ຄຸນຂອງ ຄຸນເຂົ້າ ຄຸນນ້ຳ ບ້ານເຮົາເລີຍກໍໄດ້ມາເຮັດເປັນບຸນກຸ້ມເຂົ້າ ບຸນຄຸນລານ ເພິ່ນວ່າ ບ້ານເຮົາວ່າຈຳສິນພາວະນາ ເຮັດ ພາກັນເຮັດ ເອີ້ນຊາວບ້ານມາຊ່ອຍກັນເຮັດຜາມຂຶ້ນມາ ກໍໄດ້ມາສວດພຸດທາພິເສກນີ້ ລາງເທື່ອກໍ ຄັນບໍ່ໄດ້ສວດພຸດທາພິເສກ ກໍມົນພະສົງອົງເຈົ້າ ຄູບາອາຈານມາສວດມົນ ຈະເລີນພຸດທະມົນ ຈະເລີນພຸດທະມົນແລ້ວ ນ້ຳມົນນັ້ນ ເຮົາກໍແບ່ງກັນ ແບ່ງກັນໄປທຸກເຮືອນ ເອົາໄປພົມໃຫ້ງົວໃຫ້ຄວາຍໃຫ້ສັດຢູ່ເຮືອນເຈົ້າຂອງ ໃຫ້ມັນຢູ່ດີມີແຮງ ໃຫ້ມີຄວາມສຸກ ໃຫ້ຈະເລີນກ້າວໜ້າຕໍ່ໄປ ປາສະຈາກສະໜຽດຈັນໄລ ເພິ່ນວ່າ ນ້ຳມົນສັກສິດ ພຸດທະມົນເພິ່ນນັ້ນ ເພິ່ນອະທິຖານໄວ້ ຄັນເຮົາເອົາໄປພົມສັດຢູ່ເຮືອນເຮົາ ງົວຄວາຍຢູ່ເຮືອນເຮົາ ມັນກໍເປັນມົງຄົນ ມັນກໍຂຶ້ນຢູ່ກັບເຈດຕະນາເຮົາ ເຮົາເຈດຕະນາແລ້ວ ເຮົາມີສັດທາ ນັ້ນລະຄວາມຂັງ ສວດບໍ່ສວດມັນກໍຂັງຢູ່ຫັ້ນ ບັດຮູບເພິ່ນເຮົາເຫັນ ເຮົາມີເຈດຕະນາເຫັນແລ້ວ ເຮົາຍົກມືຂຶ້ນຫົວນີ້ ເຮົາອະທິຖານເອົາ ເຈດຕະນາເຮົາມີສັດທາ ມັນກໍຂັງແລ້ວ ຂັງເບິດ ສວດກໍສວດເປັນຢູ່ ເຮົາຢ່າລືມຕົງນີ້ ເພິ່ນວ່າໃຫ້ເຮົາຈຳສິນພາວະນາ ກ່ອນເຮົາຈຳສິນ ເຮົາກໍຕ້ອງຕັ້ງໃຈຢູ່ແລ້ວ ຕ້ອງເຂົ້າໃຈ ຄັນຊັ້ນກໍມາຊື່ໆ ບໍ່ໄດ້ຫຍັງ ມາຈຳສິນພາວະນາກໍມາແຊວຊື່ໆ ຄືກັນກັບມ່ວນອາຫານ ເຂົາພາມ່ວນກໍມ່ວນ ເຂົາພາໄຫ້ກໍໄຫ້ ແຊວ ອັນນັ້ນວ່າ ແຊວປານຄົນມ່ວນອາຫານ ບໍ່ຈັກຫຍັງ ເຂົາໄຫ້ກໍໄຫ້ນຳ ເຂົາມ່ວນກໍມ່ວນນຳ ເພິ່ນວ່າ ນັ້ນລະ ມັນບໍ່ມີສິນມີທຳ ມັນບໍ່ເປັນ ມັນບໍ່ມີເຫດມີຜົນ ຄັນຈຳສິນແລ້ວ ເຮົາກໍຕ້ອງຕັ້ງໃຈໃຫ້ມັນໄດ້ນິດດຽວ ບໍ່ຫຼາຍດອກ ແຄ່ນິດດຽວ ຄັນເພິ່ນເວົ້າດົນກໍສອດແຈ້ງເທົ່ານັ້ນລະ ບໍ່ດົນດອກ ສະສົມໄວ້ເຄິ່ງຊົ່ວໂມງ ເພິ່ນສວດມົນ ເຮົາກໍໄປຟັງທຳຈັ່ງຊີ້ ຮັບສິນແລ້ວ ເຮົາກໍຕັ້ງໃຈຟັງທຳ ອາລາທະນາພະພົມ ອາລາທະນາພະປະລິດລົງມາແລ້ວ ເຊີນເທວະດາ ເຊີນພົມລົງມາ ນັ່ງຟັງແລ້ວ ເຮົາກໍຊິມາໂສກັນ ມັນເປັນກຳເດ້ ເພິ່ນຕ້ອງວ່າໃຫ້ຟັງໃຫ້ມັນເປັນ ເຮົາຢ່າໄປໂສກັນ ຄັນໂສກັນຫຼາຍ ແຊວໆຫຼາຍ ກໍຕາຍໄປກໍເປັນນົກຈິບນ້ອຍ ປີກແຫຼລາຍເຫຼືອງ ເພິ່ນວ່າ ບິນໄປຈັບຕໍ່ຟຽງ ບໍ່ມີຄູ່ ເອີ້ນຫາແຕ່ຄູ່ ຮ້ອງຢູ່ຫັ້ນ ບໍ່ມີຜູ້ໃດມາຫາ ເພາະວ່າເປັນກຳເຈົ້າຂອງ ຍາມເພິ່ນສວດມົນ ໄປເວົ້າສວນເພິ່ນ ໄປເວົ້າເຈາະແຈະ ນັ້ນລະ ກາຍເປັນນົກຈິບນ້ອຍ ຈິບນ້ອຍປີກແຫຼລາຍເຫຼືອງ ເປັນຫຍັງປີກຈັ່ງແຫຼ ເພາະວ່າຈິດໃຈເຮົາບໍ່ບໍລິສຸດ ຈິດໃຈເຮົາບໍ່ມີທຳ ລາຍເຫຼືອງກໍເຫຼືອງນິດດຽວ ພໍຫຼຽວເຫັນ ເພາະເຮົາຍັງມີຈິດເຂົ້າວັດໜ້ອຍດຽວ ຄິດແຕ່ວ່າມາຟັງທຳ ຈຳສິນ ຮັບສິນຊື່ໆ ມີນິດດຽວນັ້ນ ປີກແຫຼລາຍເຫຼືອງ ບິນໄປຈັບຕໍ່ຟຽງຜູ້ດຽວ ບໍ່ມີຄູ່ ເອີ້ນຢູ່ຫັ້ນ ເພິ່ນວ່າ ນັ້ນລະ ມັນເປັນຈັ່ງຊັ້ນ ຄວາມໝາຍ ໃຫ້ເຂົ້າໃຈ ອະທິບາຍອັນນີ້ ອະທິບາຍບຸນລານ ບຸນຄຸນລານກັບບຸນກຸ້ມເຂົ້າ ພໍເປັນສັງເຂບໃຫ້ຮູ້ເລື່ອງ ຕໍ່ໄປເຮົາຈະໄດ້ເຂົ້າສູ່ພິທີພຸດທາພິເສກ ເພິ່ນຊິພາສວດ ເຮົາກໍຕັ້ງໃຈສວດເອົາ ຟັງເພິ່ນ ຟັງມານຳກັນຫຼາຍໆ ກໍຟັງກັນເອົາ ມີເຫດມີຜົນ ຢ່າໄປຖຽງກັນ ຈິດໃຈເຮົາຈະບໍ່ບໍລິສຸດ ອົດເອົາ ອົດທົນເອົາ ນັ່ງເອົາ ມັນປວດກະຂາເຮົາ ແຕ່ວ່າຂາເຮົາ ມັນເປັນຂາ ບໍ່ແມ່ນຕົວແມ່ນຕົນ ປວດຫົວກໍຫົວ ປວດຫົວຊື່ໆ ເຮົາຕ້ອງຮັບຄວາມຈິງ ມັນປວດຄັກໆ ອົດທົນບໍ່ໄດ້ກໍລຸກຍ່າງຊະກ່ອນ ເພິ່ນໃຫ້ພາວະນາເບິດນັ້ນລະ ພາວະນາຕາມທຸກອິລິຍາບົດ ແຕ່ວ່າຢ່າຫັນບັກຟ້າໄປທາງເພິ່ນກໍພໍ ບັກຟ້າເຖົ້ານັ້ນນາ ຫັນໄປທາງອື່ນ ນອນພາວະນາກໍໄດ້ ວ່າຈິດໃຈເຮົາ ສັດທາເຮົາຍຶດຈິດໝ່ອງເພິ່ນສວດ ຈິດໃຈເຮົາຈະບໍ່ໄດ້ວອກແວກອອກທາງນອກ ບໍ່ຄິດຮອດເຂົ້າມາ ບໍ່ຄິດຮອດເຂົ້າມາ ບໍ່ຄິດຮອດງົວ ບໍ່ຄິດຮອດຄວາຍ ຄິດຮອດບ້ານ ກ່ອນເຮົາຊິມາ ເຮົາກໍຕ້ອງບອກລູກບອກຫຼານແລ້ວ ຈັ່ງໄດ້ມາຈຳສິນພາວະນາ. ໄປກໍຊິບໍ່ໄດ້ຕົວະລູກຕົວະຫຼານ. ບາງຄົນວ່າ ໄປຟັງທຳກັນເດີ ມາຮອດໂສແຕ່ກັນ ເວົ້າແຕ່ເລື່ອງລູກໃພ້ລູກເຂີຍ ມັນກໍເຕັມບ້ານເຕັມເມືອງ ບໍ່ໄປໃສ. ແມ່ຮອດເຮືອນ ແມ່ຈະມາແຕ່ໃສ? ມາແຕ່ຟັງທຳ ເພິ່ນວ່າ ຕົວະລະ ຕົວະຫຼານແລ້ວ ມາແລ້ວ. ມັນບໍ່ເປັນທຳ ຢ່າໄປເຮັດຈັ່ງຊັ້ນ. ເຮົາຕ້ອງຕັ້ງໃຈເຂົ້າວັດຟັງທຳນີ້ ເຮົາຕ້ອງນຳມາວັດມາວາ ເຮົາກໍລ້ຽງພະຢູ່ເຮືອນຊະກ່ອນ ລ້ຽງພະຢູ່ເຮືອນໃຫ້ອີ່ມໃຫ້ເຕັມຊະກ່ອນ ຈິດໃຈເຮົາບໍລິສຸດ ຈັ່ງເອົາມາວັດ. ລາງຄົນລະເຮັດກັບເຂົ້າແຕ່ເຊົ້າໆ ແນວໃດດີໆກໍເຮັດອອກມາ ຜັດມາ ເຮັດຮ້ອນໆອອກມາວັດ. ຢາກມາແຕ່ວັດ ພະຢູ່ເຮືອນບໍ່ລ້ຽງເດ້ ອັນນີ້ບໍ່ໄດ້ບຸນເດ້ ບໍ່ໄດ້ບຸນ ເພາະວ່າຈິດໃຈເຮົາບໍ່ບໍລິສຸດ ບໍ່ໄດ້ເຕັມຮ້ອຍ. ແນວໃດດີໆກໍເອົາມາໃຫ້ແຕ່ພະຢູ່ວັດ ພະຢູ່ວັດກໍບໍ່ໄດ້ສັ່ງ ເອົາມາໃຫ້ຄືເກົ່າ. ບັດພໍ່ແມ່ຢູ່ເຮືອນໄປຈັບກັນຮ້າຍ ນີ້ແຫຼະພະຢູ່ເຮືອນ ບໍ່ແມ່ນພະຢູ່ຫິ້ງພະເດ້ ບໍ່ແມ່ນພະສົມເດັດ ບໍ່ແມ່ນພະພຸດທະຮູບຢູ່ເທິງຫິ້ງ ພະຄຸນພໍ່ຄຸນແມ່ ນັ້ນລະ ດີທີ່ສຸດ. ເຮົາລ້ຽງພໍ່ລ້ຽງແມ່ຊະກ່ອນ ຈັ່ງມາລ້ຽງພະຢູ່ວັດ ລ້ຽງພະຢູ່ເຮືອນລະພໍ ຈັ່ງມາລ້ຽງພະຢູ່ວັດ ເພິ່ນຊິວ່າ. ຄັນເຮົາລ້ຽງພະຢູ່ເຮືອນ ເຮົາຊິຈະເລີນກ້າວໜ້າ. ຄັນພໍ່ແມ່ໄປຈັບກັບເຂົ້າກັບນ້ຳ ຊິເອົາມາວັດ ເພິ່ນໄປຮ້າຍເພິ່ນ ຢ່າໄປຈັບ ມັນຊິບາບ ຂ້ອຍຊິເອົາໄປວັດ ເພິ່ນວ່າ. ນັ້ນແຫຼະ ຜິດຄຳນີ້ ຢ່າໄປຫາເຮັດ ຢ່າໄປຫາເວົ້າ ມັນຕົກນະລົກທັງເປັນ ເພິ່ນວ່າ. ຄັນເວົ້າຈັ່ງຊີ້ ໝົກປາໝົກໜຶ່ງກໍແບ່ງໃຫ້ເພິ່ນກິນຢູ່ເຮືອນຊະກ່ອນເຄິ່ງໜຶ່ງ ກໍເອົາມາວັດ ມັນກໍບໍ່ເປັນຫຍັງ ບໍ່ເປັນຫຍັງ. ຈິດໃຈເຮົາບໍລິສຸດນີ້ ນີ້ລະ ເຮົາຈະໄດ້ຈະເລີນກ້າວໜ້າ. ອະທິຖານຫຍັງມັນກໍຂຶ້ນ ເລື່ອງພະຢູ່ເຮືອນ ພະຢູ່ເຮືອນຄືພະພົມ ພະພົມເພິ່ນໃຫ້ເຮົາມາ ນີ້ແຫຼະ ບັນພະບຸລຸດໃຫ້ເຮົາມາ ນີ້ແຫຼະ ມູນວັງດັ້ງເດີມຂອງພໍ່ຂອງແມ່. ພະພົມຄືຫຍັງ? ມີເມດຕາ ກະລຸນາ ມຸທິຕາ ອຸເບກຂາ ນີ້ເພິ່ນໃຫ້ເຮົາຈຳໄວ້ ສອນລູກສອນຫຼານໄປ ມໍລະດົກຕົກທອດມາ ຄົນບໍ່ເຂົ້າໃຈ ດຽວຕັ້ງແຕ່ມູນວັງດັ້ງເດີມອີກຈັ່ງໜຶ່ງ ໄດ້ໄຮ່ນາໄຮ່ສວນໄປພຸ້ນ ໄດ້ໄປແລ້ວ ເອົາໄປຂາຍ ກໍຕາຍແລ້ວ ມັນຄິດຮອດເພິ່ນ ຄິດຮອດພໍ່ຮອດແມ່ເນາະ. ຕັ້ງແຕ່ເພິ່ນຫຼຽວ ໄດ້ຍິນແຕ່ວ່າຄິດຮອດພໍ່ຮອດແມ່ ເພິ່ນໜີໄປຮອດທິບໄປແລ້ວ. ໂອ້ ຍາມເປັນວັນສຳຄັນກໍຄິດຮອດເພິ່ນ ລະລຶກເຖິງເພິ່ນ ອອກຊື່ອອກນາມສະກຸນ ຍາມເຮົາຢາດນ້ຳ ເຮົາຕ້ອງອະທິຖານ ຄິດຮອດເພິ່ນ ເພິ່ນຈຶ່ງໄດ້ຮັບເຕັມໆ. ບາງຄົນກໍຢາດຊື່ໆ ຢາດນ້ຳ ເພິ່ນສັບພີກໍຢາດເສີຍ ເພິ່ນຍະຖາຈົບແລ້ວກໍສັບພີກໍຢາດເສີຍ ບໍ່ຮູ້ຈັກຢາດໝ່ອງຢາດນ້ຳ ກໍບໍ່ຄິດຮອດພໍ່ຮອດແມ່ພ້ອມ. ເຮົາຕ້ອງລະລຶກເຖິງຄຸນພໍ່ຄຸນແມ່ໃສ່ບາດຄືກັນ ເຮົາຕ້ອງຕັ້ງໃຈ. ພະມາແລ້ວກໍຟ້າວຫຼາຍ ພະມາແລ້ວຟ້າວໆ ພະນັ້ນນິມົນເພິ່ນ ເພິ່ນກະຖ້າດອກ ເພິ່ນຊິໄປວ່າຖ້າແດ່ ກະຖ້າແດ່ ເພິ່ນບໍ່ຖ້າເດ້. ເຄີຍມີເດ້ ຖ້າແດ່ ຖ້າແດ່ ຈັ່ງຊິພາກັນໄປນາກໍໄປໃສ ເພິ່ນຍ່າງໜີ ລາວວ່າຈະໄປຖ້າໄງ ເອີ້ນນຳກໍບໍ່ຈອດນັ້ນ ຈັກມັນເວົ້ານຳຜູ້ໃດເນາະ ຖ້າແດ່ ຖ້າແດ່ ມີຢູ່. ພະນັ້ນແມ່ອອກມົນລາກລໍ້ລະດອກ ພະນັ້ນນະ ເບກລົດຢູ່ນຳພະນີ້ວ່າ ແມ່ອອກມົນນີ້ ມົນແດ່ຂ້ານ້ອຍນີ້ ລາກລໍ້ໄດ້ພະນີ້ ໃຫ້ເພິ່ນຢືນຖ້າມັນກະຖ້າ ແຕ່ວ່າຢ່າໃຫ້ເລີຍທ່ຽງ ວ່າເທົ່ານັ້ນລະ ໃຫ້ເພິ່ນຖ້າມັນກະຖ້າ ມົນແດ່ຂ້ານ້ອຍ. ເຮົາກໍຕ້ອງໃຈເຢັນໆ ອະທິຖານນຳແດ່ ນຳໃສ່ບາດນັ້ນນະ ຢ່າຊິຟ້າວຫຼາຍ. ອະທິຖານກໍອະທິຖານໃຫ້ມັນຖືກ ຄິດຮອດພໍ່ຮອດແມ່ ເຂົ້າປັ້ນນີ້ໃຫ້ເຖິງພໍ່ເຖິງແມ່ຂ້ານ້ອຍເດີ ຜູ້ເພິ່ນໜີຈາກ ຄິດຮອດເພິ່ນ ເພິ່ນຈະໄດ້ຮັບເຕັມໆ ບໍ່ແມ່ນວ່າເຂົ້າປັ້ນນີ້ເຕັມໆເດີ ສອງໂຕສາມໂຕ ເພິ່ນວ່າ ບັດເພິ່ນໃຫ້ແລ້ວ ເພິ່ນວ່າເພິ່ນໃຫ້ບໍ່ຖືກ ເພິ່ນໃຫ້ຖືກຢູ່ເດ້ ຂໍເລກເພິ່ນກໍໃຫ້ເລກ ຂ້ອຍເຄີຍໃຫ້ເຂົາເຈົ້າຢູ່ ໃຫ້ 42 ມັນອອກ 43 ໄປບິນທະບາດມື້ລຸນ ເຂົາເຈົ້າປ້ອຍຂ້ອຍ ບັດປ້ອຍເຂົາເຈົ້າຄືນ ຜູ້ໃຫ້ເລກກໍບໍ່ຖືກແມ່ນ ຜູ້ໃຫ້ຕົງໆແມ່ນ ເອົ້າ ເຈົ້າຢາກໄດ້ເລກ ວ່າໃຫ້ 42 ມັນກໍຖືກຕົວະ ກໍບໍ່ໄດ້ໃຫ້ ກໍໄກ່ກໍກາ ລາວເລີຍເຊົາຖຽງໄປ ມັນອອກ 43 ໃຫ້ 42 ອອກ 43 ໄປໃຫ້ຖືກຢູ່ ມັນບໍ່ອອກ ເຮັດຈັ່ງໃດດອກ. ແມ່ນວ່າຂ້ອຍໃຫ້ບໍ່ຖືກ ເຈົ້າຢາກໄດ້ເລກ ຄົນເຮົາຊື້ເລກຄືກັນນັ້ນ ຮູ້ຮອດໂຕມັນຊິອອກ ຊື້ຍາມໃດກໍຮູ້ວ່າໂຕນີ້ລະມັນຊິອອກ ໂຕນີ້ບໍ່ອອກດອກ ມັນອອກແລ້ວ ບັດອອກມາແລ້ວເປັນຈັ່ງໃດບັດ ມັນກໍເຄົ້າຄື ມັນເຄົ້າຄື ເຮົາເລີຍບໍ່ຄິດຫັ້ນນະ ເຮົາເລີຍບໍ່ເອົາຄວາມຈິງ ບໍ່ຍອມຮັບເຈົ້າຂອງ ເຮົາກໍຕ້ອງພິຈາລະນາເບິ່ງຕົວະ ເຮົາເຮັດເຮົາເດ້ ເຮົາເຮັດຂອງເຮົາເອງເດ້ ເຫັນແຕ່ຍາຍພວງຢູ່ບ້ານ ຖືກເລກເບິດປີ ເປັນໜີ້ຍັງຍ່າງ ຊິຂາຍຮອດເຮືອນ ຕັ້ງແຕ່ກີ້ລາວຫຼຽວເຫັນທຸກກໍບໍ່ເຫັນ ຂຶ້ນຕົ້ນໄມ້ຮ້ອງຫາກໍບໍ່ເຫັນທຸກ ບັດເບິດນຳເລກ ຖືກຢູ່ທຸກງວດ ມັນເປັນໜີ້ຍັງຍ່າງ ເອົາ ຄິດເບິ່ງ ເປັນຈັ່ງໃດຊັ້ນ ຍາຍພວງ ຕັ້ງແຕ່ກີ້ວ່າລາວລວຍຄືຫຍັງຢູ່ບ້ານ ທຸກມື້ນີ້ເບິດ ເບິດຍ້ອນເລກ ເບິດຈົນມີຊິເບິດ ຈົນວ່າຖຽງກັນກັບຜົວກໍວ່າ ຜົວກໍເບິດຄືກັນ ບໍ່ມີແນວຊິເຫຼືອແລ້ວ ຜົວວ່າ ບໍ່ເຫຼືອຫຍັງຈັກຢ່າງລະເຖົ້າ ເມຍຍາຍພວງເລີຍວ່າ ເຫຼືອຢູ່ ຊິເຫຼືອຫຍັງອີກ ເຈົ້າກໍເຫຼືອໃຈນີ້ວ່າຊັ້ນ ປາກັນເລີຍຄູ່ນັ້ນ ຕີກັນ ຜົວກັບເມຍຕີກັນ ປາກັນ ປາຍາຍພວງເລີຍ ບໍ່ຈູນ ເຈົ້າກໍຍັງຢູ່ເດ ຍັງເຫຼືອໃຈ ເມຍວ່າ ຜົວເຂົ້າໃຈວ່າເມຍເວົ້າໃສ່ ຂ້າກັນ ນັ້ນແຫຼະ ມັນເປັນ ພິຈາລະນາເບິ່ງ ຊື້ເລກຮູ້ຈັກເບິດ ໂຕມັນຊິອອກ ຮູ້ຈັກເບິດ ຊື້ເລກມັນກໍໄດ້ເລກ ແມ່ນບໍ່? ບໍ່ໄດ້ແນວອື່ນເດ້ ເຈົ້າຊິເອົາຈັກໂຕ ເຂົາຂາຍໃຫ້ເບິດ ແມ່ນບໍ່? ແຕ່ວ່າມັນບໍ່ອອກບາດນີ້ ເຮົາກໍຫວັງ ຢ່າໄປຫວັງຫຼາຍ ຫວັງເກີນໄປ ມັນກໍເປັນທຸກເຈົ້າຂອງ ແມ່ນບໍ່? ເຮົາໄປຍຶດຕິດເກີນໄປ ທຳມະຊາດ ເຮົາປ່ອຍທຳມະຊາດຂອງເຮົາ ເຮົາກໍອາໄສໄປເບິ່ງເຂົາຢູ່ດອກ ຍາມມັນໄດ້ກໍດີ ດີໃຈ ເຮົາຕ້ອງນອບນ້ອມເຂົ້າມາຫາເຈົ້າຂອງ ໂອປະນະຍິໂກ ນອບເຂົ້າມາຫາເຈົ້າຂອງ ມັນເປັນຈັ່ງໃດ ປັດຈຸບັນ ເຮົາກໍ່ມັນຂຶ້ນ ເຮົາກໍຕ້ອງຮັບເອົາ ຢ່າໄປວ່າໃຫ້ຜູ້ອື່ນ ຄົນເຮົາມັນມີນ້ຳຈິດນ້ຳໃຈ ຊ່ອຍເຫຼືອກັນໄປ ໃຫ້ກຽດຊຶ່ງກັນແລະກັນ ຜູ້ນ້ອຍຟັງຜູ້ໃຫຍ່ ຜູ້ໃຫຍ່ຟັງຜູ້ນ້ອຍ ຢູ່ນຳກັນຕ້ອງເຄົາລົບກັນ ຟັງກັນເດ້ ມັນຈັ່ງເປັນທຳ ຄັນຊັ້ນມັນບໍ່ເປັນທຳ ຄັນບໍ່ຟັງກັນ ມັນບໍ່ມີສິນ ເຮົາກໍສະສົມສິນໄວ້ ສະສົມບາລະມີໄວ້ ນີ້ລະ ເຮົາມາຟັງທຳຈັ່ງຊີ້ ເຮົາໄດ້ຫຼາຍ ແມ່ນຊິໄປມີການມີງານນຳເຮືອນນຳຊານ ຮັບສິນພາວະນາ ຟັງເພິ່ນເທດ ຟັງເພິ່ນສວດມົນ ຈະເລີນພຸດທະມົນ ເຮົາກໍຟັງເອົາ ຟັງກໍໄດ້ ຈິດໃຈເຮົານ້ອມໄປຫາເພິ່ນ ພະພຸດ ພະທຳ ພະສົງ ເປັນທີ່ເພິ່ງ ນັ້ນລະ ເຮົາຈັ່ງຊິໄດ້ຢູ່ສຳບາຍ ຕ້ອງແມ່ນຄົນແທ້ຄົນຈິງ ບໍ່ແມ່ນເຮັດຫຼອກໆ ເຮັດຫຼອກໆ ມັນຄືບໍ່ມີຫຍັງ ມັນຊິເພີ່ມທະວີຄູນຂຶ້ນໄປ ມັນບໍ່ແມ່ນແມ່ອອກຈຳສິນພາວະນາ ຈຳສິນພາວະນາ ສ່ວນມາກ ໜັກເບົາຊິອົດບໍ່ໄດ້ເດ້ ຮູ້ຈັກວ່າໜັກເບົາ ໜັກແນວອື່ນປົງໄດ້ ແຕ່ວ່າໜັກເບົານີ້ປົງບໍ່ໄດ້ ມີແຕ່ນອນຍາວເລີຍ ແຕ່ວ່າໜັກໜັງຕາ ໜັກໜັງຕານີ້ອົດບໍ່ໄດ້ຈັກຄົນ ບໍ່ວ່າພະວ່າໂຍມ ຄັນມັນໜັກເຂົ້າມາຄັ້ງນີ້ອົດບໍ່ໄດ້ ຫາໝອນໂລດ ຢຽດຄິງນິ່ງເລີຍ ມາພຸດທາພິເສກກໍບໍ່ໄດ້ວ່າແລ້ວ ມາຫຍັງກໍຊ່າງແລ້ວ ກູຊິນອນ ໄອໃສ່ໄມ້ ແມ່ນບໍ່? ນັ້ນລະ ຂໍອະນຸໂມທະນານຳ ມາຈຳສິນພາວະນາກໍຈັ່ງຊີ້ລະ ຕຳອິດ ມັນກໍເຄີຍເທດຕຳອິດ ກໍເລີຍໄປບໍ່ເປັນ ເວົ້າກໍບໍ່ທັນໄດ້ເກັ່ງຄືຂີ້ເຖົ້າວັດໂພ ເຈົ້າວັດໂພເວົ້າເກັ່ງ ທ່ານບັນທຸລູເວົ້າບໍ່ເກັ່ງ ເອວັງ ເທົ່ານີ້ລະ ຂໍອະນຸໂມທະນານຳເດີ ສາທຸ ພຸດທາ ສຸໂພທິຕາ ຄວາມຕັດສະຮູ້ດີຈິງຂອງພະພຸດທະເຈົ້າ ສາທຸ ທຳມາ ສຸທຳມະຕາ ສາທຸ ຄວາມເປັນທຳດີຈິງຂອງພະທຳ ສາທຸ ສັງຄັດສຸປະຕິປະຕິ ສາທຸ ຄວາມປະຕິບັດດີຈິງຂອງພະສົງ ອະໂຫ ພຸດໂທ ພ ະພຸດທະເຈົ້າໜ້າອັດສະຈັນຈິງ. ອະໂຫ ທຳໂມ ພະທຳມະເຈົ້າໜ້າອັດສະຈັນຈິງ. ອະໂຫ ສັງໂຄ ພະສົງຄະເຈົ້າໜ້າອັດສະຈັນຈິງ. ອະຫັງ ພຸດທັນຈະ ທຳມັນຈະ ສັງຄັນຈະ ສະລະນັງ ຄະຕາ ຂ້າພະເຈົ້າເຖິງແລ້ວ ເຊິ່ງພະພຸດທະເຈົ້າ, ພະທຳມະເຈົ້າ, ພະສົງຄະເຈົ້າ ວ່າເປັນທີ່ເພິ່ງທີ່ລະລຶກເຖິງ. ອຸບາສິກະຕັງ ເທເສສິງ ພິກຂຸສັງຄັດສະ ສຳມຸຂາ ຂ້າພະເຈົ້າຂໍສະແດງຕົນ ວ່າເປັນອຸບາສິກາ ໃນທີ່ຈຳເພາະໜ້າພະພິກຂຸສົງ. ເອຕັງ ສະລະນະມຸດຕະມັງ ພະລັດຕະນະໄຕນີ້ ເປັນທີ່ເພິ່ງຂອງຂ້າພະເຈົ້າອັນກະເສມ. ພະລັດຕະນະໄຕນີ້ ເປັນທີ່ເພິ່ງອັນສູງສຸດ. ເອຕັງ ສະລະນະມະຄັມມະ ສັບພະທຸກຂາປະມຸດຕະເຍ ເພາະອາໄສພະລັດຕະນະໄຕນີ້ ເປັນທີ່ເພິ່ງ ຂ້າພະເຈົ້າເພິ່ງພົ້ນຈາກທຸກທັງປວງ. ຍະຖາພະລັງ ຈະເລີຍະຫັງ ສຳມາສຳພຸດທັດສາສະນັງ ຂ້າພະເຈົ້າຈັກປະພຶດ ເຊິ່ງພະທຳຄຳສັ່ງສອນຂອງພະສຳມາສຳພຸດທະເຈົ້າ ໂດຍສົມຄວນແກ່ກຳລັງ. ທຸກຂານິ ສະລະນະເສວະ ພາຄີນິດສັງ ອະນາຄະຕາ ຂໍຂ້າພະເຈົ້າເພິ່ງມີສ່ວນແຫ່ງພະນິບພານ ອັນເປັນທີ່ຍົກຕົນອອກຈາກທຸກ ໃນອະນາຄົດຕະການເບື້ອງໜ້າໂນ້ນເທີ້ນ. ກາເຍນະ ວາຈາຍະ ວະເຈຕະສາ ວາ ພຸດເທ ກຸກຳມັງ ປະກະຕັງ ມະຍາຍັງ ພຸດໂທ ປະຕິຄັນຫາຕຸ ອະຈະຍັນຕັງ ກາລັນຕະເລ ສັງວະລິຕຸງ ວະ ພຸດເທ. ກາເຍນະ ວາຈາຍະ ວະເຈຕະສາ ວາ ທຳເມ ກຸກຳມັງ ປະກະຕັງ ມະຍາຍັງ ທຳໂມ ປະຕິຄັນຫາຕຸ ອະຈະຍັນຕັງ ກາລັນຕະເລ ສັງວະລິຕຸງ ວະ ທຳເມ. ກາເຍນະ ວາຈາຍະ ວະເຈຕະສາ ວາ ສັງເຄ ກຸກຳມັງ ປະກະຕັງ ມະຍາຍັງ ສັງໂຄ ປະຕິຄັນຫາຕຸ ອະຈະຍັນຕັງ ກາລັນຕະເລ ສັງວະລິຕຸງ ວະ ສັງເຄ.